ກາຍເປັນເລື່ອງຈົນໄດ້ ເມື່ອລົດໄຟໄທວິ່ງມາໄກເຖິງ 100 ປີ, ມື້ດີຄືນດີ ມີລົດໄຟລາວຈີນຕິດແອທຸກຂະບວນ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ, ມາພົບມາພໍ້ກັບຂ້ອຍ ເຈເບົາລາວ ອີກແລ້ວ. ມີຂໍ້ມູນເລື່ອງລາວຂ່າວສານກ່ຽວກັບເລື່ອງລົດຟອກລົດໄຟ, ບໍ່ວ່າຈະເປັນລົດໄຟລາວຈີນ ແລະ ລົດໄຟໄທກໍຕາມ, ທ່ານຜູ້ຊົມ. ເມື່ອຫວ່າງບໍ່ດົນມານີ້, ເມື່ອ 4-5 ວັນທີ່ຜ່ານມາ, ມີຜູ້ໃຊ້ເຟສບຸກທ່ານໜຶ່ງເນາະ ທີ່ເປັນຄົນໄທ, ເຊິ່ງໄປໄລ່ເບິ່ງແລ້ວ ເພຈຂອງເພິ່ນກໍເຮັດກ່ຽວກັບຂໍ້ມູນຂ່າວສານກ່ຽວກັບລົດໄຟໄທຢູ່ແລ້ວເນາະ, ລົງຂ່າວທຸກໆມື້. ແລ້ວມື້ໜຶ່ງລາວໄດ້ມາລົງຂ່າວຂຽນວ່າ ລົດໄຟລາວມາທີຫຼັງ ແຕ່ມີແອຕັ້ງແຕ່ວັນແລກ, ລົດໄຟໄທມາກ່ອນ ແຕ່ວິ່ງມາ 100 ກວ່າປີ ຍັງຮ້ອນເໝືອນເດີມ. ສ່ວນລາວຈະໄດ້ລົດມາຍັງໄງ? ຈະໄດ້ລົດມາຍັງໄງ? ແອດຈະໄມ່ຂໍຫຍຸ້ງ ແຮັດແທັກ ແລ້ວກະຕຶກໆ ລົດໄຟນີ້ຫວ່າ ແອດຂາວຂົ້ນຫວານມັນ. ຫຼັງຈາກທີ່ລາວໂພສແບບນີ້ ແລ້ວພ້ອມໂພສຮູບລົດໄຟລາວຈີນ ກໍກາຍເປັນກະແສຮືຮາ. ຄືຂ້ອຍໃນຖານະທີ່ຜູ້ເຮັດຂ່າວ ແລະ ເປັນຄົນລາວຄົນໜຶ່ງ, ຂ້ອຍກໍຄິດວ່າລົດໄຟໄທມັນໜ້າຈະທັນສະໄໝໄປກວ່ານີ້, ທັງໆທີ່ໄທມີລົດໄຟມາເຖິງ 100 ປີ, ແຕ່ເປັນຫຍັງຈຶ່ງບໍ່ມີການພັດທະນາ? ຕາມທຳມະດາແລ້ວ ລົດໄຟມີພື້ນຖານມາເຖິງ 100 ປີ ຄວນຈະບໍ່ມີໄດ້ແລ້ວ, ຍົກເລີກໄດ້ແລ້ວ. ຕູ້ລົດໄຟທີ່ໃຊ້ພັດລົມ ຫຼື ບາງຕູ້ບໍ່ມີຮອດພັດລົມ, ເປີດໜ້າຕ່າງເອົາອາກາດສົດເອົາ. ໂອ້ຍ ອັນນີ້ບໍ່ແມ່ນຂ້ອຍຕັ້ງເວົ້າເດີ, ອີງຕາມເພຈນີ້ເພິ່ນເອົາອອກໄປອອກຂ່າວ. ເພິ່ນບອກວ່ານະ ເຮົາມີພື້ນຖານລົດໄຟມາເຖິງ 100 ປີ, ແຕ່ເປັນຫຍັງເຮົາຍັງມີຕູ້ລົດໄຟຂະບວນພັດລົມຢູ່ ຫຼື ຕາກອາກາດສົດຢູ່? ແລ້ວບາງຄົນກໍບອກວ່າ ເອົ້າ ກະຊິເປັນຫຍັງ ລົດໄຟເຮົາມາວິ່ງໄກ 100 ປີ? ກໍເພາະວ່າ ອັນໜຶ່ງ ຕູ້ມີແອກໍມີ ລາຄາແພງ ໃຫ້ຄົນທີ່ມີເງິນມີຖານະ. ອັນທີສອງ ຕູ້ລົດໄຟພັດລົມ ກໍເພື່ອຄົນຍາກຄົນຈົນ ມີເງິນ 100 200 ກໍສາມາດຂຶ້ນລົດໄຟໄດ້ ວ່າຊັ້ນເດ້. ແລ້ວບາງຄົນກໍຍັງເວົ້າວ່າ ລົດໄຟລາວຈີນກໍລົດໄຟລາວຈີນ, ມັນບໍ່ແມ່ນລົດໄຟລາວ, ມັນເປັນລົດໄຟຈີນ. ແມ່ນ, ກໍຍອມຮັບ, ມັນຕ້ອງໃຊ້ຄຳວ່າລົດໄຟລາວຈີນ, ເພາະຈີນກັບລາວຮ່ວມມືກັນ, ບໍ່ແມ່ນວ່າປ່ອຍໃຫ້ຈີນມາເຮັດຢູ່ໃນຜືນແຜ່ນດິນລາວ ແລ້ວກໍສຳປະທານດິນລາວເທົ່ານັ້ນ. ມັນຍັງມີຄົນລາວຮ່ວມທຶນຢູ່, ເຖິງວ່າມັນຈະເປັນທຶນສ່ວນນ້ອຍ, ແຕ່ຢ່າງນ້ອຍໆກໍຕ້ອງໃຊ້ຄຳວ່າລົດໄຟລາວຈີນ. ຈະໄປເວົ້າຄຳວ່າລົດໄຟຈີນ ມັນກໍບໍ່ຖືກຕ້ອງ. ແລ້ວຂໍຖາມຍ້ອນກັບຄືນໄປປະມານ 60-70 ປີຫຼັງ, ໄທກໍເປັນຄືລາວຄືກັນ, ເງິນຄຳກຳແກ້ວກໍຍັງບໍ່ຫຼາຍ, ທຶນກໍຍັງບໍ່ມີ, ທຸກສິ່ງທຸກຢ່າງທີ່ມີການລົງທຶນປັດຈຸບັນນີ້, ແມ້ແຕ່ເຈົ້າຂອງບໍ່ນ້ຳມັນນະ, ປິໂຕຣຽມໄທນະ, ກໍຍັງເປັນຄົນໄທເຊື້ອສາຍຈີນ. ແລ້ວຄົນໄທເຊື້ອສາຍຈີນມັນມາແຕ່ໃສ? ກໍເປັນນາຍທຶນຈີນທີ່ມາລົງທຶນຢູ່ປະເທດໄທ. ສະໄໝກ່ອນໄທກໍເປີດໃຫ້ຕ່າງຊາດມາລົງທຶນ ເພາະຕົນເອງກໍບໍ່ມີເງິນບໍ່ມີຄຳ ຄືລາວທຸກມື້ນີ້ແຫຼະ. ແລ້ວລົດມໍເຕີໄຊມາຈາກໃສ? ລົດຮອນດ້າ, ລົດໂຕໂຍຕ້າ ຜະລິດທຸກມື້ນີ້ເປັນລົດຂອງໃຜ? ບໍ່ໄດ້ເປັນລົດໄທແມ່ນບໍ່? ລົດຍີ່ປຸ່ນ. ແຕ່ວ່າມີຖານຜະລິດຢູ່ທີ່ປະເທດໄທ. ແລ້ວໄທກໍໄດ້ໜ້າໄດ້ຕາ, ລາວກໍມັກໃຊ້ຄຳວ່າລົດໄທ, ລົດໄທ, ເຊິ່ງປະເທດອ້ອມຂ້າງມັກນິຍົມໃຊ້ລົດໄທ, ລົດໄທ, ບໍ່ວ່າມໍໄຊ, ບໍ່ວ່າລົດໃຫຍ່. ເບື້ອງຫຼັງຄືໃຜ? ເບື້ອງຫຼັງກໍຄືຍີ່ປຸ່ນ. ລົດໃຜ? ລົດຍີ່ປຸ່ນ, ຍີ່ຫໍ້ຂອງຍີ່ປຸ່ນ. ໄທກໍບໍ່ມີທຶນ, ໄທກໍບໍ່ມີຄວາມສາມາດ, ກໍໃຫ້ຍີ່ປຸ່ນມາສ້າງບໍລິສັດ, ມາລົງທຶນ. ແລ້ວເປັນຫຍັງໄທຈຶ່ງກ່າວວ່າເປັນຂອງຕົນເອງ, ເປັນຂອງຕົນເອງ? ຄືບໍ່ບອກວ່າມັນເປັນຂອງຍີ່ປຸ່ນ? ມັນກໍປຽບສະເໝືອນຄືລົດໄຟລາວຈີນ ມາຜະລິດ ມາສ້າງຢູ່ລາວ ກໍເອີ້ນວ່າລົດໄຟລາວໄດ້. ແຕ່ເປັນຫຍັງໄທຈຶ່ງບໍ່ຍອມຮັບວ່າເອີ້ນວ່າລົດໄຟລາວ, ໄປເອີ້ນວ່າລົດໄຟຈີນ? ຕອນແລກເລີ່ມທີ່ບໍລິສັດໂຕໂຍຕ້າມາຕັ້ງຢູ່ປະເທດໄທ ແມ່ນຄົນໄທລົງທຶນບໍ່? ບໍ່, ຄົນໄທບໍ່ໄດ້ລົງທຶນ. ລົດມໍໄຊ ຮອນດ້າ ລົດເວຟຄືກັນ, ໄທບໍ່ໄດ້ລົງທຶນແມ້ແຕ່ໜ້ອຍດຽວ, ເປັນບໍລິສັດຍີ່ປຸ່ນມາລົງທຶນ. ແລ້ວເປັນຫຍັງໄທຈຶ່ງເວົ້າໄດ້? ບໍ່ອາຍໝູ່ເດວ່າລົດຮອນດ້າລົດໄທ, ໂຕໂຍຕ້າມາຈາກໄທ, ຂອງໄທ. ທັງໆທີ່ໂຕໂຍຕ້າກໍບໍລິສັດຂອງຍີ່ປຸ່ນ, ຮອນດ້າກໍຍີ່ປຸ່ນ, ຊູຊູກິກໍຍີ່ປຸ່ນ. ແລ້ວເປັນຫຍັງຄົນໄທຈຶ່ງມັກດູໝິ່ນດູຖູກດູແຄນ ເວລາທີ່ມີຊາດອື່ນມາພັດທະນາພື້ນລ່າງໂຄງຖານຢູ່ປະເທດໃກ້ຄຽງ ແລ້ວຕົນເອງຈຶ່ງໄປດູຖູກດູໝິ່ນດູແຄນເຂົາວ່າ ຂອງຈີນ ຂອງຍີ່ປຸ່ນ ຂອງອາເມລິກາ? ແລະ ທັງໆທີ່ເຈົ້າຂອງປະເທດເອີ້ນວ່າລົດໄຟລາວຈີນ ລົດໄຟລາວຈີນ ແຕ່ໄທບໍ່ຍອມຮັບ. ເວົ້າຄືກັນກັບຕົນເອງເປັນຄົນທີ່ລ່ຳລວຍມາແຕ່ກຳເນີດ, ລືມກຳພືດຂອງຕົນເອງແລ້ວບໍ່? ຈຸດເລີ່ມຕົ້ນຂອງປະເທດໄທກວ່າຈະມາເຖິງປັດຈຸບັນນີ້ ກໍເປັນແບບດຽວກັບປະເທດລາວເຊັ່ນດຽວກັນ. ແລ້ວທຸກມື້ນີ້ລາວກໍພັດທະນາມາໄດ້ສ່ຳນີ້, ເລື່ອງຖະໜົນຫົນທາງກໍເຊັ່ນດຽວກັນ. ໄທກໍມາດູໝິ່ນດູຖູກດູແຄນວ່າແນວນັ້ນແລະແນວນີ້. ຢ່າລືມກຳພືດໂຕເອງ. ບໍ່ມີປະເທດໃດທີ່ເກີດມາແລ້ວຖະໜົນຫົນທາງມັນດີ, ໂຄງລ່າງພື້ນຖານມັນດີ, ຈະເລີນຮຸ່ງເຮືອງ. ທຸກຄົນຕ້ອງມີບັນໄດຂັ້ນທຳອິດ, ຕ້ອງມີລົ້ມລຸກຄຸກຄານ. ໄທກໍເຄີຍມີເສັ້ນທາງລົ້ມລຸກຄຸກຄານ, ໄທກໍເຄີຍມີເສັ້ນທາງດິນແດນຄືກັນ, ບໍ່ແມ່ນຫວາ? ມີເສັ້ນທາງດິນແດນນຳກັນກັບລາວຄືກັນ. ກວ່າຈະມາເຖິງຈຸດນີ້, ໃນເມື່ອລາວກໍຄືໄທໃນເມື່ອກ່ອນ, ແລ້ວເປັນຫຍັງໄທຈຶ່ງບໍ່ຍອມຮັບວ່າຕົນເອງກໍເຄີຍເປັນແບບນັ້ນ? ໃນເມື່ອຕົນເອງໄດ້ດີແລ້ວ ກໍໄປດູໝິ່ນດູຖູກປະເທດອ້ອມຂ້າງ ທີ່ເຂົາກໍເຄີຍເປັນແບບຕົນເອງເມື່ອຫຼາຍສິບປີກ່ອນ. ຕົນເອງຍ່າງກ່ອນ, ຕົວເອງກໍໄປເຖິງເສັ້ນໄຊກ່ອນ. ຄົນທີ່ຍ່າງຕາມຫຼັງ ເຂົາກໍໄປເຖິງເສັ້ນໄຊຕາມຫຼັງ. ແຕ່ສຸດທ້າຍແລ້ວ ທຸກປະເທດມັນກໍຕ້ອງມຸ່ງໜ້າໄປຫາການພັດທະນາ, ທຸກປະເທດມັນຕ້ອງມີການພັດທະນາເຊັ່ນດຽວກັນ. ແຕ່ຕ່າງແຕ່ວ່າໃຜຈະຮອດໄວຮອດຊ້າເນາະ. ຫຼັງຈາກໂພສນີ້ມີການໂພສຂຶ້ນມາແລ້ວ ກໍມີຄົນໄທຫຼາຍຄົນແຫຼະ ເກືອບ 99% ກໍບໍ່ພໍໃຈໃຫ້ເຈົ້າຂອງເພຈນີ້ເຂົ້າມາຖະຫຼົ່ມທະລາຍ. ຄົນກົດໄລ້ເປັນເກືອບພັນກວ່າ, ຄົນກົດແຊກໍຫຼາຍ, ແລ້ວຄົນເຂົ້າມາຄອມເມັນ ໂອ້ຍ ເກືອບພັນກວ່າຄອມເມັນ. ດຽວຂ້ອຍຊິໄປອ່ານສູ່ຟັງເດີເນາະ. ຄອມເມັນນີ້ເພິ່ນບອກວ່າ ສົນໃຈຄັບ ວ່າຊັ້ນເດ ວ່າປະຊາຊົນສ່ວນໃຫຍ່ ເຂົາຢາກໃຫ້ມີຕູ້ແອ ທີ່ຕ້ອງມີຕູ້ພັດລົມເພາະອະໄລຄັບ? ຊາວບ້ານຕາມຊົນນະບົດ ເຂົາຈະມີປັນຍາຂຶ້ນຕູ້ແອໄໝ? ນີ້ເອົາໄປທຽບກັບລົດໄຟເລັວປານກາງລາວ ທີ່ຈອດໄມ່ກີ່ຈຸດ, ງັນທຽບກັບລົດດ່ວນດີເຊວລາງຂອງໄທກໍໄດ້ ມີແອທຸກຕູ້. ໂອ້ ຄວາຍ ວ່າຊັ້ນ. ໄມ່ເປັນ ໄມ່ໜ້າເປັນແອດມິນກ່ຽວກັບລົດໄຟນະ. ໂອ້ໂຫຍ ເອົາຄອມເມັນແລກຂ້ອຍກໍສະດຸ້ງ. ເອົາຄອມເມັນທີສອງຊະ. ລົດໄຟລາວສະໄໝໃໝ່ ຄວາມເລັວສູງ ມີແອເປັນທຳມະດາ ວ່າຊັ້ນ. ສ່ວນລົດໄຟໄທ ລົດເກົ່າ ບໍ່ມີແອ ແຕ່ຍັງມີໃຊ້ໃຫ້ຄົນບໍ່ຄ່ອຍມີສະຕາງນັ່ງ ຄ່າໂດຍສານຖືກ. ຖ້າຈະເວົ້າແບບຄອມເມັນນີ້ມັນກໍບໍ່ຖືກໃດ໋. ລົດໄຟໄທນີ້ກໍມີ ລົດໄຟໄທປັດຈຸບັນນີ້ມີທັງລົດຂຽວ ລົດໄຟລາວມີທັງລົດຂຽວມາຈາກຈີນ ອັນນີ້ແພງສຸດ. ລົດໄຟລາວຈີນ ໂຕຄັນສີຂາວທີ່ຈອດຢູ່ໃນປະເທດລາວ ຄືລາຄາທີ່ຄ່ອນຂ້າງວ່າຖືກສຳລັບຄົນລາວ. ຍັງມີໂຕຖືກ ລົດໄຟເຂົາເອີ້ນວ່າຊັ້ນທຳມະດາອີກຕື່ມ ໂຕສະເພາະຄົນຍາກຄົນຈົນ. ປົກກະຕິແລ້ວ ຄັນຖ້າກໍລະນີວ່າເງິນກີບບໍ່ແຂງຄ່ານີ້ ມັນຈະຖືກຢູ່ຂະບວນໜຶ່ງ ຫຼວງພະບາງຫາວຽງຈັນ ຖືກຢູ່ 70,000 ກີບ 70,000 ກີບ ເອົາ ຖືກເງິນໄທພຽງແຕ່ 100 ກວ່າບາດ 110 ບາດຊື່ໆ. ມັນຖືກກວ່າລົດ ແຕ່ວ່າເປັນລົດແອໄດ໋ລະ ລົດແອໄດ໋ລະ ທ່ານຜູ້ຊົມ. ໂອ້ ຄັນເວົ້າມາລະຂອງຂຶ້ນ ຄັນຊິເວົ້າລະກໍພ້ອມເອົາປະເທດຂອງຕົນເອງ. ເອົາ ກໍຂໍຝາກຝັງເອົາໄວ້ສ່ຳນີ້ແຫຼະ. ລົດໄຟໄທ ລົດໄຟລາວ ກໍເປັນລົດໄຟຄືກັນແຫຼະ ຈະຊ້າຈະໄວກໍເປັນລົດໄຟ. ຢ່າງໜ້ອຍໆກໍມີທາງເລືອກໃຫ້ປະເທດຕົນເອງໄດ້ໃຊ້ໄດ້ສອຍກໍແລ້ວກັນນະ ຢູ່ທາງປະເທດໄທ. ເພາະໄທເປັນຫຍັງຈຶ່ງວ່າມີລົດພັດລົມຫຼາຍກວ່າລົດແອ ກໍເພາະວ່າໄທບໍ່ຍອມເສຍປຽບໃຫ້ຊາດອື່ນມາສ້າງໃຫ້ ຢາກສ້າງດ້ວຍງົບປະມານ ດ້ວຍທຶນຂອງຕົນເອງ. ແຕ່ດັນວ່າທຶນກໍມີຢູ່ ແຕ່ວ່າບໍ່ຫຼາຍ ແຕ່ວ່າຄວາມສາມາດ ຂາດຄວາມສາມາດເລື່ອງເທັກໂນໂລຢີ ກໍເລີຍວ່າໃຫ້ໃຊ້ລົດໄຟພັດລົມໄປກ່ອນຊະເດີເນາະພີ່ນ້ອງ ໄທຜູ້ຍາກໄຮ້ກໍໄດ້ເນາະ. ຄລິບນີ້ຂໍຝາກຝັງໄວ້ສ່ຳນີ້ ສະບາຍດີ.